ଇଏ ତ ଗୁରୁ ପରିଚୟ ସରି ଯାଇଛେ, ହେଲେ ନିଜରଟା ପରିଚୟ ନାଇଁ ଦେଲେ କାଣା ଅସୁବିଧା ଅଛେ? ନିଜରଟା ନାଇଁ ଦେଲେ ତାର ନାଁ ନାଇଁ, ଗାଁ ନାଇଁ, କେନୁ ଆସିଥିଲା, କାଁଟା ବାହାରିଥିଲା, ବାଲାସୁର ସେ ବାହାରିଥିଲା। କାଣା ବାହାରିଥିଲା? ହଏ। ବୋଇଲେ କାଣା ବାହାରିଥିଲା ବୋଇଲେ ସେମାନେ କହିଲେ। ନାଇଁ, କାଣା ବାହାରିଛେ, ଟୁକେଲ। ହେଲେ ଅନାମୀଟା ବୋଲବେ। ଟୁକେଲ ମାନଙ୍କର ଅନେକ ଗୁଣେ ହେଇଛେ ବୁଆ। ହଁ। କୁକୁରା ପା କାମୁଡ଼ା ଖୁଜୁରି ଝିଲି ବିଲି ଲୋକ ହେଇଛେ। ହଏ, ହଏ। ବୋଇଲେ ଅନାମୀଟା ବୋଲ। ଅନାମୀଟା ତାର ନାଁ ନାଇଁ, ଗାଁ। ତାର ନାଁ ନାଇଁ, ଗାଁ ନାଇଁ କହେଲା ବୋଲବେ। ହେଲେ ନିଜର ପରିଚୟ ଟିକେ ଦେମା। ହେଲେ ବାବୁ, କି ଶୁଣ ପରିଚୟ ମୋର। ଆରେ ଗୋ ସୁଜ୍ଞାନୀ ନର। क्या बात है, ହଁସ କିନୁ। କି ଶୁଣ ପରିଚୟ ମୋର। ଆରେ ଗୋ ସୁଜ୍ଞାନୀ ନର। ଏ ତ ନିଜର ପରିଚୟ ବି ସରିଗଲା। ନିଜରଟା ବି ସରିଗଲା। ହେଲେ ଏବେ କେନ୍ତା କର୍ମା? ଆଗକେ। ଆଗକେ? ତମେ ଯେନ୍ ଅବତାରେ ବାହାରିଛ, ହଁ, ହଁ। ସେନ ସେ ତିନି ଅକ୍ଷର ଶ୍ରୀ କୃଷ୍ଣ। ହଁ, ହଁ। ତିନି ଅକ୍ଷର ଟିକେ ବର୍ଣ୍ଣନା ହଉ। ତିନି ଅକ୍ଷର ଟିକେ ବର୍ଣ୍ଣନା ହେବା। ହଁ। ହେଲେ ବାବୁ। ଦେଖ ଭାଟୁ। ଅନ୍ଦାଜି ମାରୁଛେ। କୃଷ୍ଣଚନ୍ଦ୍ର ବେହେରା। ସେ କୃଷ୍ଣଚନ୍ଦ୍ର ବେହେରା ଆଜ୍ଞା, ସେମାନେ କୃଷ୍ଣ କଳାରେ ସେମାନେ ଗୁଡ଼େ ଗୁଡ଼େ ଭାଟ ମୁଦ୍ରା ଅର୍ପଣ କଲେ ବେଲାନ୍ତି ବାର। ହରି ବୋଲ। ଏହିପରି ହରି ନାମରେ ଭକ୍ତି ଥାନ୍ତୁ ବେଲାନ୍ତି ବାର। ହରି ବୋଲ। ସେ ବାର। ହରି ବୋଲ। ଏନ୍ତା କରି ସକାଳ ପୁଆ ତ ଗୁଡ଼େ ଗୁଡ଼େ ହଉଛେ ବେଲାନ୍ତି ବାର। ହରି ବୋଲ। ସେ ବାର। ହେଲେ ବାବୁରେ, କେ ଗଲି ଚଲି ରାସ ଗଉଡ଼ ପିଲା। ଗଉଡ଼ ପିଲା, ମୁଇଁ ଗଉଡ଼ ପିଲା। ହେଟା କାଣା ବୋଲି କହିଲେ? ହେଟା କାଣା ବୋଲି କହିଲେ? ହଁ, ହଁ। ଏଟା ପାୱାର ପ୍ଲସ୍ ଚାଲୁଛେ ପରେ। ହଏ, ହଏ। କି ଗଲି ଚଲି ରାସ ଗଉଡ଼।